ນີ້ພີ່ນ້ອງ ເຫັນຢູ່ ໄດ້ຢູ່ ແຕ່ຖືກຈົບເຈືອພີ່ນ້ອງ. ຂອນເດັດຂອງເຮົາ ຈົນສຸດຂອນ ພີ່ໆນ້ອງໆເດີ. ໂອ້ຍ ຄວາມບອກຂອງຂອນໄມ້ເດັກນີ້ ບັດນີ້ພີ່ນ້ອງ ຕອນເຊົ້າໆ ທາງນາຍພານເຮົາກໍມາຕັ້ງແຕ່ເລິກພຸ້ນ ເຮົາຂີ່ລົດຈັກມາ ເຮົາມາຫາເຫັດ ແຖວສາຍເທິງຕີນພູພີ້ລະ ແຖວບ່ອນໄມ້ແກ່ນຫີນລົ້ມ ເພາະວ່າເຮົາມາຫາເຫັດ ກໍບໍ່ວ່າບັງຊື້ບັງຂາຍດອກ ພີ່ໆນ້ອງໆເຮົາ ເພາະວ່າເອື້ອຍສຸດທີ່ຮັກ ກວນຫົວໃຈຂອງນາຍພານ ເພາະວ່າເພິ່ນລົງມາຢາມບ້ານ ເພິ່ນໄປທຳງານຕັ້ງແຕ່ນ້ອຍໆພຸ້ນລະ ເພາະວ່າເພິ່ນມາຢາມບ້ານທາງນາຍພານເຮົາ ມາຫາເຫັດ ພໍໄດ້ໄປຕ້ອນເພິ່ນ ເພາະວ່າເພິ່ນຫຼາຍຜ້າຫຼາຍປີ ເພິ່ນບໍ່ໄດ້ກິນເຫັດ ແຕ່ວ່າທາງນາຍພານມາຫາເລາະເກັບ ພໍໄດ້ໄປຝາກໄປຕ້ອນ. ຕອນນີ້ທາງນາຍພານເຮົາກໍຢູ່ໃນຂອນເຫັດແຫຼະ ເອົາມາຮອດຂອນທຳອິດທຳອໍ ພີ່ນ້ອງ ກໍສ່ຳນີ້ລະ ເຫັດເຮົາ ເພາະວ່າເຮົາອັນນີ້ກ່ອນ ຈັກໜ່ອຍເຮົາຈັ່ງຊິເກັບ ທາງນາຍພານເຮົາ ເພາະວ່າເຫັນກະແຕແລ່ນກາຍ ປິ່ນທາງຫຼັງມາ ເຮົາຈັດ ຈັກແມ່ນວ່າຖືກບໍ່ຖືກ. ເອົາ ໄປເອົາກະແຕກ່ອນ ພີ່ໆນ້ອງໆເຮົາ ໄປເບິ່ງນຳກັນວ່າຖືກຢູ່ບໍ່. ເຮົາຄ່ອຍຍ່າງຂຶ້ນ ເພາະວ່າເຮົາຈັດກໍຢູ່ຫວ່າງໂນ້ນພຸ້ນລະພີ່ນ້ອງ ເຫັນພໍມຸບໆໃໝ່ໆ ແຕ່ວ່າເຮົາກໍບໍ່ແນ່ໃຈຄືກັນ ວ່າຊິເຂົ້າເປົ້າຢູ່ບໍ່ ເຮົາຈັດໄປກໍດີ. ເພາະວ່າເອື້ອຍເພິ່ນລົງມາຢາມກັບພີ່ອ້າຍແດ່ ຄັນເວົ້າພາສາພື້ນບ້ານເຮົາກໍວ່າພີ່ເຂີຍຫັ້ນລະພີ່ນ້ອງ ແຕ່ວ່າພາສາລາວເຮົານີ້ເອີ້ນວ່າພີ່ອ້າຍ. ເອົາ ຕອນນີ້ເຮົາກໍມາຮອດກະແຕ ນີ້ພີ່ນ້ອງ ເຫັນຢູ່ ໄດ້ຢູ່ ແຕ່ຖືກຈົບເຈືອພີ່ນ້ອງ. ພໍໄດ້ໄປຕົ້ມສູ່ເພິ່ນກິນ ເຮົາກໍຊິເລາະຫາເກັບເຫັດນີ້ລະ ໄປຫຼາຍໆຂອນເບິ່ງ ບັດຫາເຂົາບໍ່ມາເຖິງ ແຕ່ຄັນເລາະສາຍພູນີ້ພີ່ນ້ອງ ໂນນເທິງນີ້ ເລື່ອງຄົນເຂົາເກັບອາດຊິບໍ່ເກັບເບິດດອກ ເພາະວ່າຂອນຫຼາຍເຕີບ. ເຮົາເກັບເຫັດຕ້ອນເອື້ອຍ ກໍໄປຫາຫອຍນຳພີ່ນ້ອງ ຫອຍຕັກໆ ຫອຍຈູບເຮົານີ້ລະ ພໍໄດ້ມາໄປຝາກໄປຕ້ອນເພິ່ນ ເພາະວ່າເພິ່ນປີໜຶ່ງມາເທື່ອໜຶ່ງ ເພິ່ນມາຢ້ຽມມາຢາມ ເພາະວ່າເອື້ອຍສຸດທີ່ຮັກຂວັນຫົວໃຈຂອງນາຍພານ. ເພິ່ນລົງມາຕັ້ງແຕ່ສົງການດອກ ປີໃໝ່ເຮົາ ເພິ່ນລົງມາຢ້ຽມມາຢາມ ທາງເອື້ອຍລົງມາ ນ້ອງນຸ່ງກໍດີໃຈ. ວ່າທາງນາຍພານເອງ ກໍມີເອື້ອຍສອງຄົນ ເອື້ອຍສຸດທີ່ຮັກ ຂວັນຫົວໃຈ ເພາະວ່າຜູ້ນັ້ນເພິ່ນຢູ່ທາງປາກໃຕ້ພຸ້ນ ພີ່ນ້ອງ. ສ່ຳໜຶ່ງເພິ່ນບໍ່ໄດ້ຄ່ອຍມາຢາມດອກ ບາງເທື່ອເພິ່ນກໍ 2 ປີເພິ່ນຈັ່ງມາເທື່ອໜຶ່ງ ປີໜຶ່ງປີສອງເພິ່ນຈັ່ງມາ. ທີ່ວ່າເອື້ອຍຜູ້ນີ້ນີ້ເພິ່ນຢູ່ໃກ້ເຕີບ ແຕ່ວ່າເພິ່ນມາຢາມປີລະເທື່ອກໍດີໃຈລະ. ຕອນນີ້ທາງນາຍພານເຮົາກໍຊິເກັບເອົາເຫັດບາດນີ້ ເຮົາມາຕັ້ງແຕ່ເອົາກະແຕລະ. ເຫັດເຮົາກໍເປັນເຫັດນ້ຳຝົນ ຄືວ່າຫັ້ນນະພີ່ນ້ອງ ເພາະວ່າຊິເປັນດອກບາງ ດອກບໍ່ໜາ. ເອົາ ເຫັດນ້ຳຝົນກໍກິນແຊບຄືກັນລະ ວ່າແຕ່ເພິ່ນອອກພໍໃຫ້ເກັບ. ເພາະວ່າເຮັດຈັ່ງໃດ ອາຊີບທາງພານປ່າເຮົາ. ສັດເປັນຄອກກະແຕ ພໍໄດ້ກິນສືບມື້ໄປ ຄັນເຫັດອອກກໍເກັບເຫັດຂາຍຫັ້ນລະ. ເຫຼືອກິນເຮົາກໍຂາຍນຳ ພໍມີເງິນຊື້ກາຟອກກາເຟກິນ. ເຮົາເອົາກະສອບມາອັນໜຶ່ງ ພີ່ນ້ອງ. ຄິດວ່າຄັນອອກຫຼາຍ ສ່ຳເຕັມສອບນີ້ກໍເມືອລະ. ແຕ່ວ່າທາງນາຍພານຄັນໄດ້ມາຮອດທາງແຖວສາຍພູນີ້ກໍພໍໄດ້ອີຫຼອກເຫັດ ມາແຕ່ລະເທື່ອກໍໄດ້ ແຖວພູນີ້ລະລ້ຽງເປັນອາຊີບ ບໍ່ວ່າແຕ່ສັດສາວາສິ່ງ ມີແຕ່ພູແຕ່ຜາເຮົານີ້ແຫຼະ ຕຽນເກືອ. ເອົາມາຍ່າງມາເກັບຢູ່ປາຍມັນອີກ ພີ່ນ້ອງ. ຢູ່ປາຍມັນນີ້ກໍອອກບໍ່ຫຼາຍປານໃດ. ຄັນຮອດຄືຍາມມັນຊ່ວງເດືອນ 12 ພີ່ນ້ອງ ຂອນໃດກໍຈົນວ່າຊ້ອນເຂັມຕ້ອງບໍ່ໄດ້ພຸ້ນນະ ເພາະວ່າມັນອອກ. ອັນນີ້ມັນບໍ່ແມ່ນຍາມມັນ ເພາະວ່ານີ້ກໍຕົກໜ້າຝົນນະ ເດືອນ 5 ຄ່ອຍນະ ຕໍ່ເດືອນ 6 ລະພີ່ນ້ອງ. ເພາະວ່ານີ້ກໍສົງການຕິ ເພາະວ່າໄດ້ຍິນຂ່າວວ່າເຫັດອອກ ຈັ່ງວ່າເຮົາມາເກັບເບິ່ງ ເຕີມເພິ່ນມາສົງການແດ່ ກໍພໍໄດ້ຕ້ອນເພິ່ນ ນີ້ຄືວ່າຫັ້ນລະ. ເອົາ ທາງເຮົາເກັບຂອນນີ້ແລ້ວ ແລ້ວເຮົາຊິໄປຂອນແຖວພຸ້ນບັດນີ້. ນີ້ຂອນທີສອງພີ່ນ້ອງ ນີ້ກໍເຮົາເກັບໄວ້ລະ ນີ້ ຊຸມເພິ່ນອອກໃໝ່ພີ່ນ້ອງ. ອັນອອກທາງນັ້ນກໍເບື້ອງກົກມັນ ກົກຂອນແຄນຫີນ ເບື້ອງປາຍກັບໄປທາງພຸ້ນປາຍ ແຕ່ວ່າເຮົາກໍຊິລໍຫາໄປແຖວປາຍພຸ້ນລະ ເພາະວ່າຂອນຂ້າງໆຫັ້ນກໍຄືຈັ່ງເຮົາແນມເຫັນຢູ່. ວ່າທາງນາຍພານເຮົາເກັບໃສ່ສອບ ຊິໄດ້ຫຼາຍເຕີບ ເຮົາກໍຈັ່ງຊິເອົາຖົງເຢັນມາໃສ່ ເພາະວ່າຄັນເຮົາໃສ່ຖົງເຢັນນີ້ ມັນອາດຊິບໍ່ຮ້ອນ ພີ່ໆນ້ອງໆເຮົາ ເພາະວ່າຄັນເຮົາບໍ່ໃສ່ຖົງເຢັນນີ້ ເຫັດເຮົາຊິຊ້ຳເບິດ ຊາມເຮົາເມືອຮອດບ້ານຮອດຊ່ອງ. ຄັນເຮົາໄດ້ຫຼາຍສະແທ້ ກໍຊິຂາຍນຳຄືວ່າຫັ້ນລະ ແລ້ວແຕ່ສະຖານະການ ແລ້ວແຕ່ເຮົາຊິໄດ້ເຫັດ. ຄັນເຮົາໄດ້ເປັນສອບ ສອງສອບ ເຮົາຊິໄປກິນເບິດຊັ້ນບໍ່? ເຮົາກໍຕ້ອງຂາຍນຳ ພໍມີເງິນແດ່ ຊື້ກາຟອກກາເຟເຮົາຫັ້ນລະ ພໍໄດ້ມາພູມາຜາຕາມເຄີຍ. ຕອນນີ້ເຮົາກໍຊິເກັບກ່ອນ ພີ່ໆນ້ອງໆເຮົາ ຈັ່ງໄປເບິ່ງໄປຊົມກັນ ແຖວສາຍໂນນພູພຸ້ນລະ ເຮົາກໍຊິເລາະໄປເລື້ອຍໆ ໝໍຫາເພນ ເຮົາຈັ່ງຊິອວຍເມືອ ເພາະວ່າທາງນາຍພານເຮົາກໍບໍ່ໄດ້ຖືເຂົ້າມາກິນນຳ ປັ້ນກິນເຂົ້າເຢັນແຕ່ເຊົ້າພຸ້ນລະ ກໍອອກມາເລີຍ ຂີ່ລົດຈັກມາເລີຍ. ນາຍພານເຮົາລຸກມາຕັ້ງແຕ່ 5 ໂມງພຸ້ນ ໄດ້ໄຟມາ ມາຮອດແຖວນາກໍຈັ່ງອັນນີ້ ຈັ່ງແຈ້ງສະໝຸດສະໝຸຍ. ບ່ອນແຖວເຮົາເກັບກໍເປັນປ່າດົງດິບ ພີ່ນ້ອງ ຄືຕີນພູ ທາງເບື້ອງເປເຊເຮົາ. ທາງນາຍພານເຮົາກໍຂຶ້ນມາຮອດຄອນເທິງແລ້ວພີ່ນ້ອງ ຄອນເທິງເຮົາກໍອອກຫຼາຍພໍສົມຄວນຢູ່ດອກ ເພາະວ່າອອກຕັ້ງແຕ່ໝ່ອງດຽວ ຈຸດດຽວນີ້ລະ ທາງປາຍຄືຈັ່ງບໍ່ເຫັນ ເຮົາກໍຊິເລາະຫາໄປຈັ່ງຊັ້ນລະ. ປີໃໝ່ປີນີ້ ຂໍໃຫ້ທັງພີ່ໆນ້ອງໆເຮົາ ບໍ່ວ່າແຕ່ຢູ່ໃກ້ຢູ່ໄກ ໃຫ້ຢູ່ດີມີແຮງເບິດສູ່ຜູ້ສູ່ຄົນ ໃຫ້ນອນຝັນກໍໃຫ້ໄດ້ເງິນໝື່ນເດີ ພີ່ໆນ້ອງໆເຮົາ ບັດຕື່ນກໍໃຫ້ໄດ້ເງິນແສນ ໃຫ້ໂຊກໝານເບິດສູ່ຜູ້ສູ່ຄົນ ໃຫ້ຢູ່ດີມີແຮງ ສຸຂະພາບແຂງແຮງ ປີໃໝ່ ບໍ່ວ່າແຕ່ຊິເປັນທັງ FC ເຮົາ ກໍຢູ່ດີມີແຮງເຊັ່ນກັນຫັ້ນລະ ທີ່ບໍ່ລືມທາງນາຍພານເຮົາ ທີ່ສະໜັບສະໜູນ. ຈັ່ງຄອຍເບິ່ງຄອຍຊົມນຳກັນ ເຫັດຫອນເຮົາ ພີ່ນ້ອງ ເຮົາເກັບບາດນ້ອຍໂຮມບາດໃຫຍ່ຫັ້ນລະ ຊິບໍ່ໄດ້ຫຼາຍໄປບໍ່? ນຳຫຼອກສອງຫຼອກກໍໄດ້ຕື່ມກັນ ເກົ້າຫຼອກ 10 ຫຼອກ ຕື່ມເລັກຕື່ມນ້ອຍ ກໍກາຍເປັນໂລ ເຮົາກໍຕ້ອງຊິໄດ້ຫຼາຍເອງຫັ້ນລະ. ທາງນາຍພານເຮົາກໍເລາະເກັບມາຫຼາຍຄອນແລ້ວ ພີ່ໆນ້ອງໆເຮົາ ເຮົາຄອນທີຫົກທີເຈັດນີ້ ອອກກໍຫຼາຍເຕີບພີ່ນ້ອງ ເດີນໄປສຸດດົງ ເຮົາກໍໄລ່ໝໍຫາເຄິ່ງສອບ ເຮົາເອົາຖົງເຢັນນີ້ອອກມາ ເຮົາຊິໃສ່ຖົງເຢັນ ເພາະວ່າຈັ່ງເຫັດເຮົາບໍ່ເສຍ. ກ່ອນອື່ນເຮົາກໍຝາກຄວາມເປັນຫ່ວງເປັນໃຍນຳພີ່ໆນ້ອງໆເຮົາທຸກຄົນເດີ. ປີໃໝ່ປີນີ້ ເຖິງວ່າຊິໄປຫຼິ້ນໄປທ່ຽວ ຂີ່ລົດຂີ່ລາງ ກໍໃຫ້ລະມັດລະວັງເດີ ພີ່ໆນ້ອງໆເຮົາ ທາງນາຍພານເຮົາເປັນຫ່ວງເປັນໃຍ ແມ່ຄ້າຊາວຂາຍເຮົາ ກໍໃຫ້ຊື້ໄດ້ຂາຍໝານ ຄິດຊິສ້າງຊິເຮັດແນວໃດ ຄິດແບບໃດ ກໍໃຫ້ສົມຄວາມມຸ່ງມາດປາດຖະໜາ ການເຮັດການທຳກໍດີ. ທາງນາຍພານເຮົາ ຝາກຄວາມຫວັງນຳພີ່ໆນ້ອງໆເຮົາທຸກຄົນ ຊິເດີນໜ້າຕໍ່ໄປໄດ້ ເປັນແຮງຈິດແຮງໃຈ ກໍນຳພີ່ໆນ້ອງໆເຮົາ ຝາກຄວາມຫວັງນຳ. ຕອນນີ້ທາງນາຍພານເຮົາ ກໍຊິເກັບເຫັດ ໃສ່ຖົງເຢັນເຮົາກ່ອນ ເພາະວ່າມັນຈັ່ງບໍ່ເສຍເຫັດເຮົາ. ຖົງເຢັນເຮົາພີ່ນ້ອງ ເຮົາເອົາມາຖົງໜຶ່ງ ເຮົາເອົາເຫັດໃສ່ ນີ້ເຮົາກໍຈັ່ງຊິຂອດມັດແໜ້ນໆ ພີ່ນ້ອງ. ເຖິງວ່າເຮົາຊິຕາກແດດຕາກນາຍ ມັນກໍບໍ່ລວກເຫັດເຮົາ. ທາງນາຍພານເຮົາກໍຊິເລາະເກັບໄປເລື້ອຍຫັ້ນລະ ພຸ້ນລະ ຈົນວ່າຢາກເຂົ້າພຸ້ນ ນາຍພານຈັ່ງຊິເມືອ ເພນຂາຍບ່າຍໂມງ ເພາະວ່າທາງນາຍພານເຮົາກໍຍັງເກັບເຫັດມ່ວນຢູ່. ເກັບເຫັດນີ້ພີ່ນ້ອງ ເຮົາປ້ອນມືເຂົ້າໄປດຶງເຫງົາ ຈັ່ງຊິເຫັດເຮົາບໍ່ບວບ. ຄັນເຮົາຊິດຶງດອກໂລດນີ້ ບວບພີ່ນ້ອງ ເປັນເຫັດບໍ່ງາມ. ເພາະວ່າຄອນປີດແຄນຫີນຕົວນີ້ກໍຈົນສຸດດົງພີ່ນ້ອງພຸ້ນ ໄປເລື້ອຍພຸ້ນ ເຫັດອອກແນ່ໆ ຕັ້ງແຕ່ທາງນາຍພານເຮົາເອົາລົດມາຈອດໄປໃກ້ໆນີ້ ເພາະເຮົາບໍ່ໄດ້ເມື່ອຍ ຖືໄກ ນາຍພານເຮົາເກັບເຫັດແລ້ວກໍຊິເລາະໄປຕໍ່ ພີ່ໆນ້ອງໆເຮົາ. ໃນຕອນນີ້ກໍເປັນເວລາ 9 ໂມງແລ້ວ ພີ່ໆນ້ອງໆເຮົາ ນາຍພານເຮົາຂຶ້ນມາຮອດໂນນທີສາມ ໂນນທີສາມເຮົານີ້ ມີປະມານໝ່ອງສອງສາມຂອນ ເພາະວ່າເຫັດຂອນນີ້ພວມງາມ ພີ່ນ້ອງເຮົາ ທາງນາຍພານເຮົາກໍຄ່ອຍເກັບໄປຫັ້ນລະ ເພາະວ່າມື້ນີ້ຄືຊິບໍ່ມີໃຜອອກມາດອກ ມາຍາດມາຊິງດອກ ມາເກັບນຳດອກ ເພາະວ່າເຂົາຄາຫຼິ້ນປີໃໝ່ ຜູ້ເຂົາມ່ວນເຂົາຊື່ນເຂົາກໍມ່ວນ ພີ່ໆນ້ອງໆເຮົາ. ທາງນາຍພານເຮົາກໍຊິຖ້າຫຼິ້ນສຸດທ້າຍພຸ້ນລະ ຖ້າຫຼິ້ນບັດສັງກາດສັງຂານຂຶ້ນພຸ້ນ ເພາະວ່າປີໜຶ່ງມີເທື່ອໜຶ່ງ ພີ່ໆນ້ອງໆເຮົາ ປີໃໝ່ປີເມືອນ. ເອົາກໍໄດ້ຫຼາຍເຕີບລະ ພີ່ນ້ອງເຮົາ ຖົງເຢັນເຮົາ. ໂນນທີສາມຂອງເຮົານີ້ ເປັນປ່າໄມ້ນ້ອຍໆໜຶ່ງດອກ ພີ່ໆນ້ອງໆເຮົາ ເພາະວ່າບໍ່ແມ່ນຊິປ່າດົງດິບ ພໍຊິແຂງແຮງ ກົກໄມ້ໃຫຍ່ກໍມີສ່ວນນ້ອຍ. ທາງນາຍພານເຮົາກໍມາຮອດຄອນບົນທາງຂຶ້ນຄຳນ້ຳຫຼອດລະ ພີ່ໆນ້ອງໆເຮົາ. ປາໂທ້ ພີ່ນ້ອງ ຄອນໂຕນີ້ອອກຫຼາຍ ພີດຶກພີເດືອ ຈົນສຸດຄອນພຸ້ນ ພີ່ນ້ອງ ຄອນແມ່ເດັກພຸ້ນ. ເພາະວ່າຄອນແມ່ເດັກນີ້ກໍຍາວ ພີ່ນ້ອງ ອອກຈົນສຸດຄອນ. ນີ້ຄືເບື້ອງປາຍຄອນ ພີ່ໆນ້ອງໆເຮົາ ຄອນແມ່ເດັກພຸ້ນ ອອກຫຼາຍອີ່ຫຼີ ພີ່ນ້ອງ. ພີ່ນ້ອງ ຕາສະອອນອອນຊອນເດີ. ໂອ້ຍ ຄວາມອອກຂອງຂອນໄມ້ເດັກນີ້ ສ່ຳກັບອອກຍາມເດືອນ 12 ເດີເຫັດ. ນາຍພານເຮົາເກັບໃນຂອນນີ້ແລ້ວ ເຮົາໃສ່ຖົງຢາງເຢັນ ເຮົາກໍຊິເຊື່ອງໄວ້ໃນແຖວຫ້ວຍນີ້ລະ. ເຮົາກໍຊິຂຶ້ນໄປເທິງພຸ້ນບາດນີ້ ຂຶ້ນໄປໃສ່ກ້ອງຜ່ານພູໜຶ່ງພຸ້ນລະ ແຖວບ່ອນທາງນາຍພານເຮົາເຄີຍເກັບ. ເຫັດນີ້ເປັນເຫັດນ້ຳຝົນ ພີ່ໆນ້ອງໆເຮົາ. ຄັນເຫັດນ້ຳໝອກ ດອກໃຫຍ່ກວ່ານີ້ ດອກໜາກວ່ານີ້. ແມ່ນຊິເປັນເຫັດຫຍັງກະແຊບຄືກັນຫັ້ນລະ ພີ່ໆນ້ອງໆ. ໄຄກວ່າກິນເຂົ້າກັບແຈ່ວຢູ່. ເຮົາໜຶ້ງເຮົາແກງກະແຊບ ເຫັດບົດ ເພາະວ່າເຫັດທຳມະຊາດບ້ານນອກເຮົາ. ນີ້ກໍຄືລຳຫ້ວຍພີ່ນ້ອງ ລຳຫ້ວຍແຍ່ ຫ້ວຍຕາບອງເຮົາ. ທັງເສັ້ນທາງເບື້ອງທັງຄຳນ້ຳລອດ ເພາະວ່າເຮົາກໍຊິບໍ່ໄດ້ຂຶ້ນຮອດຄຳນ້ຳລອດດອກ ສະເພາະແຕ່ມື້ນີ້ຫັ້ນ ເຮົາຊິເລາະແຖວກ້ອງຄຳນ້ຳລອດນັ້ນລະ ແຖວກ້ອງພູຜານໜຶ່ງ. ທາງນາຍພານເຮົາເກັບເຫັດໝ່ອງກົກເຫຼັກແລ້ວນະ ພີ່ໆນ້ອງໆເຮົາ ເຮົາມາເອົາເຫັດ ຖົງເຫັດເຮົາປະໄວ້ນີ້ ຄັນເຮົາຊິຖືຂຶ້ນໄປໂນນພູຫັ້ນນຳ ບ່ອນກ້ອງຄຳນ້ຳລອດຫັ້ນ ເຮົາອາດຊິເກະກະຫຼາຍ ແຕ່ວ່າເຮົາເອົາປະໄວ້ບົນກ້ອງຫີນ ອາດຊິບໍ່ມີຄົນຂຶ້ນມາດອກ. ເຮົາເລາະໄປກໍບໍ່ເຫິງປານໃດດອກ ເຮົາຊິເລາະໄປຫາ ໄປເລາະເບິ່ງສາຍໂນນຫັ້ນ ຈັກເລັກຈັກນ້ອຍ ປະມານໝ່ອງຫົກເຈັດຂອນນີ້ລະ ເຮົາກໍຈັ່ງຊິລົງມາ. ເຮົາຈະເອົາແຕ່ກະສອບປຸຍຂຶ້ນໄປ. ເພາະວ່າຂອນແຖວເທິງເຮົາເຄີຍເກັບແຕ່ລະປີ ເພາະວ່າອອກດີ ຂອນແຖວເທິງ ຄັນຄືເຮົາເຄີຍເກັບ ຂອນໃດກໍຈົນສຸດຂອນພຸ້ນລະ ຈົນເຕັມພຸ້ນລະ ເຫັດອອກ. ຈັ່ງຄອຍລຸ້ນກັນຕໍ່ ອາດຊິແດດບໍ່ຖືກດອກເຫັດເຮົາ ເຊື່ອງໄວ້ນີ້ ເພາະວ່າມີເຄືອມີກົກໄມ້ບັງຢູ່ ແດດກໍອາດຊິກາຍເດີ. ທາງນາຍພານເຮົາກໍຊິເລາະໄປຕໍ່ ເກັບແຖວເທິງພຸ້ນລະ ແຖວບ່ອນບ່າພຸ້ນ. ບັນຫາພໍ້ກະຮອກບໍ່ຈັກ. ທາງນາຍພານເຮົາຂຶ້ນມາຮອດບ່ອນໂນນເທິງຂອນທີ່ເດັດທີ່ສຸດ ພີ່ໆນ້ອງໆເຮົາ ທີ່ນາຍພານເວົ້າວ່າເກັບຕັ້ງແຕ່ລະປີ ອອກຈົນສຸດຂອນ. ຕອນນີ້ເຮົາຂຶ້ນມາຮອດຂອນທີແລກ ບ່ອນຂອນເລັດເຮົາ ເພາະວ່າຂອນເລັດເຮົາ ເຫັດອອກດີນີ້ມີສາມສີ່ຂອນ ພີ່ໆນ້ອງໆເຮົາ. ຕອນນີ້ເຮົາຂຶ້ນມາຮອດຂອນທຳອິດທຳອໍ ເຮົາເກັບມາຕັ້ງແຕ່ປາຍມັນ ພີ່ໆນ້ອງໆ ເຮົາມໍຊິໄດ້ເຄິ່ງສອບລະ. ຄັນເຮົາເກັບເບິດສຸດຂອນນີ້ ອາດຊິໄດ້ເຄິ່ງສອບນີ້. ທາງນາຍພານເຮົາກໍຂໍອະໄພນຳພີ່ໆນ້ອງໆຫຼາຍໆ ເບິດສູ່ຜູ້ສູ່ຄົນຫັ້ນລະ ເພາະວ່າເຮົາບໍ່ໄດ້ຖ່າຍເຫັນຕອນເຮົາໝຸ່ນເຮົາເກັບເຫັດ ເພາະວ່ານາຍພານເຮົາມາຄົນດຽວ ມືກ້ອງເຮົາພັດບໍ່ໄດ້ມານຳ ສະເພາະມື້ນີ້. ນີ້ພີ່ນ້ອງທຸກຄົນ ຂອນເຫັດຂອງເຮົາ ຈົນສຸດຂອນ ພີ່ໆນ້ອງໆ ແຖວບ່ອນທາງເຫງົ້າມັນລົ້ມມາກໍແຫ້ງອອກຫຼາຍ ພີ່ນ້ອງເອີຍ. ເຮົາມໍຊິໄດ້ເຄິ່ງສອບແລ້ວນີ້ ເຮົາເກັບໃນສະເພາະຂອນດຽວ. ຈັ່ງລຸ້ນກັນຕໍ່ ຍັງຫຼາຍໆຂອນຕັ້ງຢູ່ດອກ ພີ່ໆນ້ອງໆເຮົາ ທີ່ຂອນເຫັດຂອງນາຍພານ ເຄີຍເກັບແຕ່ລະປີ ເຄີຍໄດ້ເງິນນຳຕັ້ງແຕ່ລະປີ ຍ້ອນເຫັດ ເຫັດບົດຂອງເຮົານີ້ລະພີ່ນ້ອງ. ເຫັດທຳມະຊາດພື້ນບ້ານເຮົາ ບໍ່ແມ່ນຊິໄດ້ມີຫຍັງໃສ່ດອກ ພີ່ໆນ້ອງໆເຮົາ ບ້ານຢາອີ່ສັງກໍບໍ່ໄດ້ໃສ່ດອກ ເກີດທຳມະຊາດ. ເຮົາບໍ່ໄດ້ປູກຄືເຫັດປອກເຫັດເຟືອງເຮົາ ເພາະວ່າເພິ່ນເກີດທຳມະຊາດເອງເພິ່ນ ກິນກໍແຊບ. ຕອນນີ້ກໍເປັນເວລາ 12 ໂມງແລ້ວ ພີ່ໆນ້ອງໆເຮົາ ທີ່ເຮົາເລາະມາເກັບເຫັດ ເຮົາໄດ້ມາເກັບຂອນເຫັດເຮົາທີ່ສຸດແຕ່ລະປີ ເຮົາໄດ້ເກັບຕັ້ງແຕ່ສອງສາມຂອນ. ຕອນນີ້ເຮົາກໍຊິອວຍເມືອ ພີ່ໆນ້ອງໆເຮົາ ເພາະວ່າທາງນາຍພານເຮົາຢາກເຂົ້າລະ. ແຕ່ກີ້ເຮົາວ່າຊິເລາະຈົນເບິດຄູ່ຂອນຫັ້ນລະ ເຮົາບໍ່ມີແຮງເລາະ ເພາະວ່າທາງເຮົາກໍບໍ່ໄດ້ຖືເຂົ້າມາກິນນຳ ບັດໃໝ່ຈັ່ງຊິມາອີກ. ທາງນາຍພານເຮົາກໍຢູ່ໃນລຳຫ້ວຍ ເຮົາກໍຊິເລາະລົງຕາມລຳຫ້ວຍນີ້ລະ ໄປຫາລົດເຮົາພຸ້ນລະ ໄປຫາໝ່ອງເຮົາປະເຫັດໄວ້. ຕາມເຮົາເມືອຮອດບ້ານ ຢ້ານ 2-3 ໂມງພຸ້ນ ພຸ້ນບໍ່ຈັກ ພີ່ໆນ້ອງໆເຮົາ. ໃນຕອນນີ້ທາງນາຍພານເຮົາກໍໄດ້ລົງມາຮອດລົດລະ ພີ່ໆນ້ອງໆເຮົາ ເຮົາໄດ້ເຫັດໝ່ອງສອບນີ້ລະ. ຈັ່ງໃດກໍ ພີ່ໆນ້ອງໆເຮົາ ກົດໄລກົດແຊໃຫ້ທາງນາຍພານນີ້ເດີ ພີ່ໆນ້ອງໆ ຊິກ້າວໜ້າເດີນໜ້າໄປໄດ້. ທາງນາຍພານເຮົາ ກຳລັງຈິດກຳລັງໃຈຈາກພີ່ໆນ້ອງໆເຮົາຄືເກົ່າຫັ້ນລະ ເຮົາຈັ່ງຊິກ້າວໜ້າໄປໄດ້. ສຳລັບມື້ນີ້ ທາງນາຍພານເຮົາຊິຈາກລາພີ່ໆນ້ອງໆເຮົາໄປກ່ອນ ມື້ໜ້າຈັ່ງໄປຕິດຕາມເບິ່ງຕາມຊົມນຳກັນ ຈັ່ງໄປລຸ້ນກັນຕໍ່ອີກ ພີ່ໆນ້ອງໆເຮົາ.